ܫܠܡܐ ܥܠܝܟܘܢ ܝܠܘܦ̈ܢ. موضوع ܕܝܢ ܕܐܕܝܘܡ ܝܠܗ سياسة ܕܚܘܝܕܐ ܨܘܒ ܫܝܚ̈ܐ ܘܐܘܪܚܐ ܨܘܦܝܬܐ ܓܘ ܟܘܪܕܣܬܢ ܕܥܝܪܩ. ܝܠܘܦ̈ܢ، ܐܚܢܝ ܓܘ ܕܪܣܐ ܕܥܒܪ ܗܘܐ ܠܗ ܫܪܚ ܗܘܐ ܠܢ ܒܣ ܚܘܡܣܢܐ ܚܝܠܢܐ ܟܘܪܕܣܬܢܝܐ، ܘܐܟܐ ܐܝܬ ܗܘܐ ܠܢ ܚܕܟܡܐ ܟܢܘܫܝܬ̈ܐ ܐܢܢܩܝ̈ܐ ܕܦܝܫܠܗܝ ܥܒܝܕܐ ܓܘ ܐܩܠܝܡܐ ܕܟܘܪܕܣܬܢ، ܘܗܪ ܗܕܟ ܡܘܕܟܪ ܗܘܐ ܠܢ ܒܣ ܟܢܘܫܬܐ ܕالتعاون والترقي ܩܘܪܕܝܬܐ ܘܟܢܘܫܬܐ ܕܗܝܒܝ ܣܒܪܐ. ܘܐܕܝܘܡ ܡܠܘܐܐ ܕܝܢ ܕܝܠܗ سياسة ܕܚܘܝܕܐ، ܐܢܐ اتحاديين ܨܘܒ ܫܝܚ̈ܐ، ܘܡܐܟ ܕܡܨܚ ܐܡܪܚ ܒܐܘܪܚܐ ܨܘܦܝܬܐ ܓܘ ܟܘܪܕܣܬܢ. ܗܪ ܗܕܟ ܐܟܐ، ܝܠܘܦ̈ܢ، ܐܝܡܢ ܕܩܘܒܠ ܠܗ ܚܘܝܕܐ ܠܫܠܝܛܘܬܐ، ܠܝܬ ܗܘܐ ܠܗ ܚܕܐ ܟܠܝܬܐ، ܡܐܟ ܕܡܨܚ ܐܡܪܚ، ܛܒܬܐ ܨܘܒ ܫܝܚ̈ܐ، ܐܢܐ اتحاديين ܠܝܬ ܗܘܐ ܠܗ ܚܕܐ ܐܘܪܚܐ ܕܟܠܝܬܐ ܨܘܦܝܬܐ ܓܘ ܟܘܪܕܣܬܢ. ܘܐܝܐ ܕܥܪܐ ܠܢ ܝܠܘܦ̈ܢ ܠܣܒܒ̈ܐ ܐܟܐ ܡܨܚ ܐܡܪܚ ܐܝܬܘܬܐ ܕܐܗܐ ܫܠܝܛܐ عبد الحميد ܬܪܝܢܐ ܥܬܡܢܝܐ، ܐܝܬ ܗܘܐ ܠܗ ܚܕܐ ܟܠܝܬܐ ܛܒܬܐ ܨܘܒ ܐܘܪܚܐ ܨܘܦܝܬܐ. ܘܐܦ ܐܟܐ ܡܨܚ ܐܡܪܚ ܝܠܘܦ̈ܢ، ܐܝܬ ܗܘܐ ܬܡܐ ܐܣܘܪ̈ܐ، ܝܥܢܝ ܚܕܐ علاقة ܚܝܠܢܬܐ ܒܝܢ، ܕܐܣܪܐ ܒܝܢ ܫܠܝܛܐ ܐܟܐ عبد الحميد ܬܪܝܢܐ ܘشيخ سعيد بابا. ܐܟܐ ܝܠܘܦ̈ܢ، شيخ، طبعا ܐܘܐ محمود حفيد ܝܗܘܐ شيخ ܡܫܡܗܐ ܕܐܘܪܚܐ ܩܓܪܝܬܐ. ܝܥܢܝ ܕܐܘܪܚܐ ܩܓܪܝܬܐ، ܐܢܐ ܩܓܪ̈ܝܐ ܕܫܪܚ ܗܘܐ ܠܢ ܐܠܝܟܘܢ ܕܐܡܪ ܗܘܐ ܠܢ ܕܥܒܪ ܗܘܐ ܠܗܝ ܓܘ ܨܒܘܬܐ ܕܐܡܝܪܘܬܐ ܕܐܪܕܠܢ. ܦܐ ܐܟܐ ܝܗܘܐ ܐܢܐ ܩܓܪ̈ܝܐ ܝܗܘܐ ܐܝܪܢܝܐ ܓܘ ܟܘܪܕܣܬܢ ܬܝܡܢܝܬܐ. ܘܒܗܝ ܡܨܚ ܐܡܪܚ ܝܠܘܦ̈ܢ ܐܟܐ ܒܬܪ ܫܘܪܐ ܠܗܝ ܚܘܝܕܐ ܡܥܩܡܬܐ ܐܟܐ ܕشيخ سعيد ܘܡܘܪܚܩ ܠܗ ܠܡܕܝܢܬܐ ܕܡܘܨܠ. طبعا ܒܬܪ ܩܡ ܡܪܚܩܝ ܠܗ ܐܘܐ ܦܪܨܘܦܐ، شيخ سعيد، ܠܡܕܝܢܬܐ ܕܡܘܨܠ ܝܠܘܦ̈ܢ، ܘܬܡܐ ܒܣܒܒ، ܡܨܚ ܐܡܪܚ، ܫܒܩܬܐ ܘܠܐ، ܡܨܚ ܐܡܪܚ، ܕܚܝܘܬܐ ܕܩܡ ܠܗ ܒܝܗ ܐܘܐ ܦܪܨܘܦܐ. ܘܗܪ ܗܕܟ ܝܠܘܦ̈ܢ ܐܢܐ ܚܘܝܕܐ ܡܢ ܬܡܐ ܫܒܩܬܐ ܕܚܝܘܬܐ ܕܝܗ ܘܕܚܕ ܠܘܚܫܐ ܓܘܪܐ ܕܪܩܘܒܠܗ ܘܩܡ ܠܗܝ ܒܩܛܠܬܐ ܕܝܗ ܘܗܪ ܗܕܟ ܦܝܫܠܗ ܣܗܝܕܐ. ܝܥܢܝ ܠܐ ܫܒܩ ܠܗ ܩܕ ܕܥܪ ܠܫܘܦܐ ܕܝܗ. ܘܐܗܐ ܫܠܝܛܘܬܐ ܐܝܬ ܗܘܐ ܠܗ ܚܕܐ ܟܠܝܬܐ ܝܠܘܦ̈ܢ ܡܪܡܝܢܐ ܨܘܒ ܫܝܚ̈ܐ ܕعبد السلام ܬܪܝܢܐ، ܘܐܘܐ ܝܠܗ ܚܕ ܦܪܨܘܦܐ ܒܪܙܢܝܐ. ܝܥܢܝ ܐܢ ܐܬܐ ܠܘܟܘܢ ܫܘܐܠܐ عبد السلام ܬܪܝܢܐ ܡܢܝ ܝܠܗ، ܕܐܡܪܚ ܝܠܗ ܚܕ ܦܪܨܘܦܐ ܒܪܙܢܝܐ، ܐܟܐ ܕܚܫܠܗ ܒܐܘܪܚܐ ܕܢܩܫܒܢܕܝܬܐ، ܘܐܝܢܐ ܒܥܘܝܬ̈ܐ ܕܩܡ ܡܩܪܒ ܠܗܝ ܐܘܐ ܦܪܨܘܦܐ شيخ عبد السلام ܬܪܝܢܐ ܓܘ ܫܢܬܐ ܕ1911 ܝܠܘܦ̈ܢ، ܘܐܢܐ ܒܚܙܚ ܠܗܝ ܓܘ ܕܢܘܩܙ̈ܐ ܕܝܠܗܝ ܒܐܬܝܐ. ܐܢܐ ܢܘܩܙ̈ܐ ܝܠܘܦ̈ܢ ܕܝܠܗ ܓܘ ܦܬܐ 163. ܐܝܬܠܢ ܠܐܟܐ ܫܘܐܠܐ ܐܠ ܕܐܢܐ نقاط، طبعا ܐܝܬܠܘܟܘܢ تقريبا ܫܒܥܐ نقاط ܝܠܗ. ܐܟܐ ܡܨܚ ܟܬܒܚ ܫܘܐܠܐ ܐܠܝܗܝ ܘܐܡܪܚ ܡܐ ܝܢܐ ܒܥܘܝܬ̈ܐ ܐܢܢܩܝ̈ܐ ܕܩܡ ܡܩܪܒ ܠܗܝ شيخ ܒܪܙܢܝܐ عبد السلام ܬܪܝܢܐ ܓܘ ܫܢܬܐ ܕ1911. ܐܝܬܠܢ ܐܢܐ نقاط ܝܠܘܦ̈ܢ، ܚܕ، ܐܝܬܠܘܟܘܢ ܗܘܐ ܠܫܢܐ ܩܘܪܕܝܐ ܠܫܢܐ ܪܘܫܡܝܐ، طبعا ܡܦܠܚܝ ܠܗ ܠܫܢܐ ܐܣܟܝܡܐ ܬܪܝܨܐ ܝܠܗ ܠܫܢܐ ܩܘܪܕܝܐ ܐܘ ܩܕܡܝܐ. ܘܐܝܬܠܢ ܠܫܢܐ ܐܚܪܢܐ ܕܦܝܫܝ ܡܘܦܠܚܐ، ܒܣ ܐܘ ܪܘܫܡܝܐ ܝܠܗ ܠܫܢܐ ܩܘܪܕܝܐ. ܬܪܝ، ܗܘܝܐ ܡܠܦܢܘܬܐ ܒܠܫܢܐ ܩܘܪܕܝܐ ܓܘ ܡܕܪܫܝܬ̈ܐ. ܝܥܢܝ ܟܠܗ ܡܕܪܫܝܬ̈ܐ ܕܐܟܐ ܓܘ ܟܘܪܕܣܬܢ ܗܘܝ ܡܘܦܠܚܐ ܒܐܣܟܝܡܐ ܕܡܨܚ ܐܡܪܚ ܩܘܪܕܝܐ. ܐܟܐ نقطة 3 ܝܠܘܦ̈ܢ ܘ4 ܘ5، ܐܢܝ ܟܠܗ ܡܨܝܬܘܢ ܐܚܬܘܢ ܬܚܪܝܬܘܢ ܠܗ، ܐܢܐ ܚܕ ܛܘܦܣܐ ܩܡ ܝܗܒܚ ܠܗ ܐܠܝܟܘܢ. ܝܠܘܦ̈ܢ ܐܟܐ ܐܝܬܠܢ ܚܕ ملاحظة، ܣܘܟܠܐ ܕܐܗܐ ܒܥܘܝܬ̈ܐ ܕܟܠܗ ܕܩܡ ܡܩܪܒ ܠܗܝ ܐܘܐ ܦܪܨܘܦܐ عبد السلام ܬܪܝܢܐ ܓܘ ܕܐܝܐ ܫܢܬܐ ܝܠܗ ܚܕ ܡܢܕܝ ܐܢܢܩܝܐ ܕܩܡ ܝܗܒܠ ܠܗ ܘܝܠܗ ܝܥܝܢܘܬܐ ܩܘܪܕܝܬܐ ܓܘ ܐܘܚܕܢܘܬܐ ܥܬܡܢܝܬܐ، ܝܥܢܝ ܓܠܝܬܐ ܕܒܥܘܝܬ̈ܐ ܝܠܗ ܓܠܝܬܐ ܕܝܥܝܢܘܬܐ ܩܘܪܕܝܬܐ ܓܘ ܐܘܚܕܢܘܬܐ ܥܘܬܡܢܝܬܐ. ܝܥܢܝ ܠܐܟܐ ܓܘ ܐܘܚܕܢܘܬܐ ܥܘܬܡܢܝܬܐ، ܝܥܢܝ ܡܦܠܚܝ ܐܢܐ ܐܣܟܝܡ̈ܐ ܘܐܢܐ ܦܨܠ̈ܐ ܡܢ ܕܐܢܐ ܒܥܘܝ̈ܬܐ ܕܩܡ ܡܩܪܒ ܠܗܝ ܐܘܐ ܦܪܨܘܦܐ. ܘܡܢ ܐܢܢܩܝܐ ܕܐܢܐ ܒܥܘܝ̈ܬܐ، ܐܝܟܢܝܘܬܐ ܕܫܩܠܬܐ ܘܡܟܦܫܬܐ ܕܡܕܥܝ̈ܬܐ. ܝܥܢܝ ܐܝܐ ܒܘܫ نقطة مهمة ܝܠܗ ܒܝܢ ܕܐܢܐ ܢܘܩܙ̈ܐ ܕܩܡ ܡܬܒ ܠܗܝ ܐܘܐ ܦܪܨܘܦܐ ܓܘ ܐܘܚܕܢܘܬܐ ܥܘܬܡܢܝܬܐ. ܣܒܒ ܐܢܐ ܝܠܘܦ̈ܐ ܕܝܠܗ ܚܫܐ ܩܪܝܐ ܓܘ ܕܐܢܐ ܫܘܦܢ̈ܐ، ܠܫܢܐ ܩܘܪܕܝܐ ܒܘܫ ܝܠܗ ܝܠܝܦܐ ܠܕܝܗ، ܣܒܒ ܡܐܟܐ ܝܠܗ ܦܠܛܠܗ ܡܢ ܐܩܠܝܡܐ ܕܟܘܪܕܣܬܢ، ܦܠܫܢܐ ܪܘܫܡܝܐ ܝܠܗ ܠܫܢܐ ܩܘܪܕܝܐ. ܘܗܪ ܗܕܟ ܡܠܦܬܐ ܕܝܘܠܦܢܐ ܓܘ ܕܡܕܪܫܝܬܐ ܝܠܘܦܢ ܗܘܐ ܒܠܫܢܐ ܐܦ ܗܘܐ ܩܘܪܕܝܐ. ܦܐ ܗܕܟܐ ܡܨܝܬܘܢ ܝܠܘܦܢ موضوع ܐܚܪܢܐ ܟܡܠܝܬܘܢ ܠܗ ܐܢܐ نقاط ܘܚܙܝܬܘܢ ܡܐ ܐܚܪܢܐ ܐܝܬ ܓܘ ܕܐܘܐ موضوع، ܟܡܠܝܬܘܢ ܠܗ ܐܚܬܘܢ ܝܠܘܦܢ. ܐܝܬܠܢ ܠܐܟܐ ܟܘܪܕܣܬܢ ܓܘ ܫܢ̈ܐ ܕܩܪܒܐ ܬܒܝܠܝܐ ܩܕܡܝܐ. ܟܘܪܕܣܬܢ ܓܘ ܫܢ̈ܐ ܩܪܒܐ. ܐܟܐ ܐܝܬܠܢ ܝܠܘܦ̈ܐ، ܬܒܝܠܝܐ ܩܕܡܝܐ. ܐܬܐ ܚܙܚ ܫܢܬܐ 1914 ܗܠ 1918 ܝܠܘܦܢ. ܡܬܚܐ ܕܐܢܐ ܫܢ̈ܐ ܐܬܐ ܚܙܚ ܟܘܪܕܣܬܢ ܡܐ ܝܠܗ، ܡܐܟ ܕܐܡܪܚ، أحوال ܕܝܗ ܓܘ ܡܬܚܐ ܕܐܢܐ ܫܢ̈ܐ. ܝܠܘܦܢ، ܩܪܒܐ ܬܒܝܠܝܐ ܩܕܡܝܐ، طبعا ܝܠܗ ܚܕ ܡܢ ܟܕ ܣܒܒ̈ܐ ܘܓܕܫ̈ܐ ܘܦܠܛ̈ܐ ܠܐ ܝܗܘܐ ܪܚܝܩܐ ܡܢ ܟܘܪܕܣܬܢ. طبعا ܟܘܪܕܣܬܢ ܢܦܝܠܬܐ ܝܠܗ ܚܘܬ ܕܐܢܐ، ܡܐܟ ܕܡܨܚ ܐܡܪܚ ܩܪܒܐ، ܘܐܦ ܐܝܐ ܝܠܗ ܡܢ ܥܬܝܩܘܬܐ ܚܙܝܬܐ ܝܠܗ، ܡܐܟ ܕܐܡܪܚ، ܪܒܐ ܡܢ ܩܪܒܐ ܘܣܦܚܝܬ̈ܐ ܕܥܠܕܒܒ̈ܐ، ܘܗܪ ܗܕܟ ܐܘܐ ܩܪܒܐ ܬܒܝܠܝܐ ܩܕܡܝܐ ܗܘܐ ܪܚܝܩܐ ܡܢ ܟܘܪܕܣܬܢ ܘܝܠܗ ܡܢ ܩܕܡܐ ܣܓܝܐ̈ܐ ܐܟܐ ܫܛܚܐ ܠܟܘܬܫܐ ܒܝܢ ܚܝܠܘ̈ܬܐ ܡܬܩܪܒܢ̈ܐ. ܘܗܪ ܗܕܟ ܡܨܚ ܐܡܪܚ ܝܠܘܦܢ ܡܢ ܕܐܢܐ ܩܪܒܐ ܐܢܢܩܝ̈ܐ ܕܒܪܐ ܠܗܝ ܒܡܬܚܐ ܕܗܝ ܙܒܢܐ، ܐܝܬܠܢ ܩܪܒܐ ܬܒܝܠܝܐ ܩܕܡܝܐ ܘܝܠܗ ܡܫܩܠܐ ܚܕܬܐ. ܩܪܒܐ ܬܒܝܠܝܐ ܩܕܡܝܐ. ܩܪܒܐ ܬܒܝܠܝܐ ܩܕܡܝܐ ܘܝܠܗ ܡܫܩܠܐ ܚܕܬܐ. ܐܬܐ ܚܙܚ ܐܘܐ ܩܪܒܐ ܬܒܝܠܝܐ ܩܕܡܝܐ ܕܗܘܐ ܠܗ ܝܠܗ ܡܫܩܠܐ ܚܕܬܐ ܓܘ ܚܝܘܬܐ ܕܟܘܪܕܣܬܢ. ܝܠܘܦܢ، ܐܟܐ ܒܐܣܟܡܐ ܓܘܢܝܐ ܘܡܬܚܐ ܕܩܪܒܐ ܬܒܝܠܝܐ ܩܕܡܝܐ ܝܠܗ ܚܕ ܡܫܩܠܐ ܚܕܬܐ ܓܘ ܬܫܥܝܬܐ ܕܟܘܪܕܣܬܢ. طبعا ܩܐ ܩܘܪܕܝܐ ܘܩܐ ܥܡܐ ܩܘܪܕܝܐ، ܗܪ ܗܕܟ ܐܟܐ ܐܝܬܠܢ، ܡܨܚ ܐܡܪܚ، ܐܘܐ ܩܪܒܐ ܟܕ ܢܦܠܐ ܟܘܪܕܣܬܢ ܐܟܐ ܩܨܕܐ ܝܠܗ ܬܚܘܬ، ܡܐܟ ܕܡܨܚ ܐܡܪܚ، ܡܥܒܕܢܘܬܐ ܘܐܘܚܕܢܘܬܐ ܕܡܨܚ ܐܡܪܚ ܪܒܐ. ܘܐܢܐ طبعا ܒܫܢ̈ܐ ܩܕܡܝ̈ܐ ܚܙܐ ܠܗ ܥܡܐ ܩܘܪܕܝܐ ܝܠܘܦܢ ܚܕ نوع من أنواع ܕظلمܝܐ ܘܩܫܝܘܬܐ ܓܘ ܚܝܘܬܝܗܝ. ܘܐܢܐ ܐܝܟ ܡܨܚ ܐܡܪܚ ܦܠܛܐ ܕܦܪܡܐ ܘܦܘܠܚܢܐ ܕܩܪܒܐ ܕܓܝܣܐ، ܘܡܨܚ ܐܡܪܚ ܘܦܪܣܬܐ ܕܟܦܢܐ ܕܒܪܐ ܠܗ. طبعا ܐܦ ܐܝܐ ܐܝܬ ܗܘܐ ܠܗ ܚܕ ܡܥܒܕܢܘܬܐ ܩܐ ܚܝܘܬܐ ܕܫܟܝܢ̈ܐ ܕܩܘܪܕܝܐ. ܐܝܡܢ ܕܗܘܐ ܠܗ ܦܠܫܐ طبعا ܐܦ ܐܩܢܘܡܝܐ ܕܐܩܠܝܡܐ ܦܐܫ ܒܨܘܪܐ ܪܒܐ. ܘܡܢܕܝ ܩܕܡܝܐ ܕܒܘܫ ܡܘܣܩܕ ܠܗ ܠܥܡܐ ܩܘܪܕܝܐ ܝܠܗ ܟܦܢܐ. طبعا ܟܦܢܐ ܒܘܫ ܡܢܕܝ ܒܨܪ ܠܗ ܓܘ ܕܡܬܚܐ ܕܐܢܐ ܩܪܒܐ. ܘܗܪ ܗܕܟ ܝܠܘܦܢ ܘܬܪܨܬܐ ܕܒܝܫܘܬܐ ܬܘܪܣܝܬܐ ܘܒܨܪܬܐ، ܡܐܟ ܕܡܨܚ ܐܡܪܚ ܥܠܬ̈ܐ ܙܪܘܥܬܢܝ̈ܐ ܠܐ ܡܨܐ ܠܗ ܐܢܐ ܫܟܝܢ̈ܐ ܩܕ ܡܦܠܚܝ ܠܗ ܐܢܐ ܐܪ̈ܥܬܐ ܙܪܘܥܬܢܝ̈ܐ ܕܝܗܝ ܒܥܠܬܐ ܕܩܪܒܐ. ܘܗܪ ܗܕܟ ܒܟܠܝܗܝ ܦܢܝܬ̈ܐ ܕܟܘܪܕܣܬܢ. طبعا ܠܐܟܐ ܐܝܬܠܢ ܓܘ ܫܢܬܐ ܝܠܘܦܢ ܕ1918، ܓܘ ܫܢܬܐ 1918. ܥܕܐ ܐܢܐ ܓܕܫ̈ܐ ܕܩܡ ܐܡܪܚ ܠܗ ܠܘܟܘܢ ܝܠܘܦܢ ܒܘܬ ܟܘܪܕܣܬܢ ܘܒܘܬ ܩܪܒܐ. ܐܟܐ ܦܠܓܐ ܕܫܟܝܢ̈ܐ ܕܟܘܪܕܣܬܢ، ܡܐܟ ܕܡܨܚ ܐܡܪܚ ܟܦܫܐ ܗܘܐ، ܡܐܟ ܕܐܡܪܚ، ܝܠܗ ܚܕܟܡܐ ܡܘܥܝܩ̈ܐ، ܘܚܕܟܡܐ ܡܢܝܗܝ ܡܝܬ ܠܗܝ ܒܟܦܢܐ، ܘܚܕܟܡܐ ܡܢܝܗܝ ܦܝܫ ܠܗܝ ܩܛܝܠܐ ܒܝܕ ܟܒܫܬܐ ܘܐܦ ܚܕܟܡܐ ܡܢܝܗܝ ܒܥܠܬܐ ܕܬܘܬܒܘܬܐ ܡܝܬ ܠܗܘܢ. ܝܥܢܝ ܐܢܐ ܫܟܝܢ̈ܐ ܒܡܬܚܐ ܕܐܝܐ ܫܢܬܐ ܕܩܪܒܐ، ܪܒܐ ܡܢ ܫܟܝܢ̈ܐ ܐܡܪܢ ܛܠܘܟܘܢ ܝܠܘܦܢ ܡܝܬ ܠܗܘܢ، ܚܕܟܡܐ ܡܢܝܗܝ ܒܝܬ ܟܘܦܢܐ ܠܐ ܡܨܐ ܠܗܘܢ، ܠܝܬ ܗܘܐ ܠܗܘܢ ܗܝܪܬܐ، ܚܕܟܡܐ ܡܢܝܗܝ ܒܥܠܬܐ ܕܬܘܬܒܘܬܐ ܦܠܝܛ ܠܗܘܢ ܠܒܪܝܐ ܕܐܬܪܐ، ܘܐܢܝ ܒܥܕܢܐ ܕܬܘܬܒܘܬܐ ܡܝܬ ܠܗܘܢ، ܝܢ ܦܝܫ ܠܗܘܢ ܩܛܝܠܐ ܥܠ ܐܘܪ̈ܚܬܐ. ܘܗܪ ܗܕܟ ܝܠܘܦܢ ܐܘܐ ܓܕܫܐ ܕܒܪܐ ܠܗ ܒܡܬܚܐ ܕܩܪܒܐ، طبعا ܝܠܗ ܪܒܐ ܐܢܢܩܝܐ ܠܚܝܘܬܐ ܕܟܘܪܕܣܬܢ، طبعا ܐܝܐ ܢܦܝܠܬܐ ܝܗܘܐ ܬܚܘܬ ܕܐܢܐ ܩܪܒܐ ܕܒܪܐ ܠܗܘܢ، ܩܪܒܐ ܬܒܝܠܝܐ، وخاصة ܐܝܢܝ ܩܪܒܐ ܬܒܝܠܝܐ ܩܕܡܝܐ ܕܒܪܐ ܠܗ ܒܫܢܬܐ ܕ1914 ܗܠ 1918، ܦܪܝܫܐܝܬ ܓܘ ܫܢܬܐ ܕ1918 ܪܒܐ ܒܪܐ ܠܗ ܓܕܫܐ ܠܥܡܐ ܩܘܪܕܝܐ. ܝܠܘܦܢ ܐܟܐ ܝܠܗ ܐܘܐ ܩܪܒܐ ܬܒܝܠܝܐ ܩܕܡܝܐ، ܘܡܨܝܬܘܢ ܐܚܬܘܢ ܚܙܝܬܘܢ ܠܗ ܚܪܬܐ ܓܘ ܟܬܒܐ ܘܩܪܝܬܘܢ ܠܗ ܒܐܣܟܡܐ ܬܪܝܨܐ. ܐܟܐ ܐܝܬܠܢ ܐܘܝܘܝܬܐ ܕܦܝܫ ܠܗܘܢ ܐܣܝܪ̈ܐ ܒܟܢܝܘܬܐ ܕܟܘܪܕܣܬܢ. ܡܠܘܐܐ ܕܝܢ، ܐܘܝܘܝܬܐ ܦܝܫ ܠܗܘܢ ܐܣܝܪ̈ܐ، ܝܠܘܦܢ ܦܝܫ ܠܗܘܢ ܐܣܝܪ̈ܐ ܒܐܝܟܢܝܘܬܐ ܕܟܘܪܕܣܬܢ. ܐܬܐ ܚܙܚ ܡܐ ܝܠܗ ܐܢܐ ܐܘܝܘܝܬܐ ܦܝܫ ܠܗܘܢ ܐܣܝܪ̈ܐ ܝܠܘܦܢ ܒܝܬ ܐܝܟܢܝܘܬܐ ܕܟܘܪܕܣܬܢ. ܝܥܢܝ ܚܕ ܡܢ ܕܐܢܐ ܐܘܝܘܝܬܐ ܐܝܬܠܗ علاقة ܒܝܬ ܐܩܠܝܡܐ ܕܟܘܪܕܣܬܢ، ܘܐܬܐ ܚܙܚ ܡܐ ܝܠܗ ܐܢܢܩܝܘܬܐ ܕܟܘܪܕܣܬܢ ܒܝܬ ܕܐܢܐ ܐܘܝܘܝܬܐ ܕܩܡ ܥܒܕܝ ܠܗܘܢ ܐܘܚܕܢܘܬܐ ܓܘܪ̈ܐ. ܐܟܐ ܡܨܚ ܐܡܪܚ ܐܘܝܘܬܐ ܩܕܡܝܬܐ ܝܠܗ ܝܠܘܦܢ ܐܘܝܘܬܐ ܣܝܟܣ ܒܝܟܘ. ܐܝܬܠܢ ܚܕ ܡܢ ܕܐܢܐ ܐܘܝܘܝܬܐ، ܐܘܝܘܬܐ ܣܝܟܣ ܒܝܟܘ، ܫܢܬܐ 1916. ܝܠܘܦܢ ܐܢܐ ܐܘܝܘܝܬܐ ܐܝܬܠܢ ܠܐܟܐ، ܟܠ ܐܘܝܘܬܐ ܫܢܬܐ ܕܝܗ ܐܢܢܩܝܬܐ ܝܠܗ، ܐܝܬ ܚܕܟܡܐ ܟܡܐ ܒܫܢܬܐ ܘܒܝܢ ܡܢܝ ܘܡܢܝ، ܐܝܬ ܚܕܟܡܐ ܐܘܚܕܢ̈ܐ، ܐܝܬ ܚܕܟܡܐ ܦܪ̈ܨܘܦܐ، ܡܢ ܫܡܢ̈ܐ ܕܦܪ̈ܨܘܦܐ ܦܝܫ ܠܗ ܡܬܒܬܐ ܫܡܐ ܕܐܘܝܘܬܐ. مثلا ܕܐܝܐ ܐܬܐ ܚܙܚ مختصر ܝܠܗ، ܐܝܐ ܝܠܗ ܣܝܟܣ ܒܝܟܘ، مختصر ܫܡܢ̈ܐ ܕܦܪ̈ܨܘܦܐ ܕܩܝܡ ܠܗܘܢ ܒܫܘܬܦܬܐ ܓܘ ܐܗܐ، ܡܨܚ ܐܡܪܚ ܐܘܝܘܬܐ. ܝܠܘܦ̈ܐ، ܐܟܐ ܐܝܬܠܢ ܐܘܝܘܬܐ ܕܦܝܫ ܠܗ ܩܛܪܬܐ ܒܝܢ، ܡܐܟ ܕܡܨܚ ܐܡܪܚ، ܒܫܢܬܐ ܕ1916. ܒܬܪ ܥܪܩܬܐ ܐܟܐ ܕܐܠܡܢܝܐ ܘܐܘܚܕܢܘܬܐ ܥܘܬܡܢܝܬܐ ܡܢ، ܒܡܬܚܐ ܕܩܪܒܐ ܬܒܝܠܝܐ ܩܕܡܝܐ. طبعا ܐܟܐ ܡܘܕܐ ܠܗ ܒܪܝܛܢܝܐ ܘܦܪܢܣܐ ܘܪܘܣܝܐ ܩܝܣܪܝܬܐ ܩܕ ܐܢܐ ܥܒܕܝ ܐܘܝܘܬܐ. ܘܗܝ ܒܣܕܪܬܐ ܘܛܟܣܬܐ ܕܚܕܐ، ܡܨܚ ܐܡܪܚ ܓܘ ܡܕܢܚܐ ܡܨܥܝܐ، ܒܡܬܚܐ ܕܡܕܢܚܐ ܡܨܥܝܐ ܕܒܪܐ ܠܗ ܐܗܐ ܐܘܝܘܬܐ. ܡܨܚ ܐܡܪܚ ܐܝܐ ܐܘܝܘܬܐ ܝܠܘܦܢ ܝܠܗ ܒܝܢ، ܐܡܪܚ ܠܘܟܘܢ ܐܘܚܕܢܘܬܐ ܩܛܪ ܠܗ ܐܗܐ ܐܘܝܘܬܐ ܒܝܢ ܒܪܝܛܢܝܐ، ܝܠܘܦܢ ܐܟܐ ܒܝܢ ܒܪܝܛܢܝܐ ܐܝܬܠܢ ܘܦܪܢܣܐ ܘܪܘܣܝܐ ܩܝܣܪܝܬܐ، ܝܥܢܝ روسيا القيصرية. ܐܟܐ ܝܠܘܦܢ، ܐܢ ܡܢ ܕܐܢܐ ܐܘܚܕܢܘܬܐ، ܐܢ ܐܡܪܝ ܛܠܘܟܘܢ ܐܝܡܢ ܦܝܫ ܠܗ ܩܛܪܬܐ ܝܐ ܐܘܝܘܬܐ ܣܝܟܣ ܒܝܟܘ، ܐܡܪܝܬܘܢ ܫܢܬܐ ܕ1916. ܐܢ ܐܡܪܝ ܒܝܢ ܕܐܢܝ ܐܘܚܕܢܘܬܐ ܐܝܬܠܢ ܒܪܝܛܢܝܐ، ܦܪܢܣܐ ܘܪܘܣܝܐ ܩܝܣܪܝܬܐ. ܝܠܘܦܢ، ܐܟܐ ܡܫܘܬܦ ܠܗܘܢ، مثلا ܐܝܬܠܢ ܒܪܝܛܢܝܐ ܡܢܝ ܝܠܗ ܡܫܘܬܦܢܐ ܦܪܨܘܦܐ، ܐܝܬܠܢ ܦܪܢܣܐ ܡܢܝ ܝܠܗ، ܘܪܘܣܝܐ ܩܝܣܪܝܬܐ ܡܢܝ ܝܠܗ. ܐܟܐ ܐܝܬܠܢ ܝܠܘܦܢ ܦܝܫ ܠܗ ܩܛܪܬܐ ܒܝܢ ܟܠ ܡܢ ܣܝܪ، ܐܟܐ ܐܝܬܠܢ ܡܪܟ ܣܝܟܣ، ܒܝܢ ܣܝܪ ܡܪܟ ܣܝܟܣ. ܣܝܪ ܡܪܟ ܣܝܟܣ. ܐܘܐ ܐܬܐ ܚܙܚ ܡܢܝ ܝܠܗ ܐܘ ܦܪܨܘܦܐ. ܐܘܐ ܝܠܗ وزير ܒܪܝܘܬܐ ܕܒܪܝܛܢܝܐ. ܝܠܗ وزير ܒܪܝܘܬܐ ܕܒܪܝܛܢܝܐ. ܝܥܢܝ وزير خارجية ܕܒܪܝܛܢܝܐ ܝܠܗ ܐܘܐ ܣܝܪ ܡܪܟ ܣܝܟܣ، ܝܠܗ وزير ܒܪܝܘܬܐ ܕܒܪܝܛܢܝܐ. ܘܗܪ ܗܕܟ ܐܝܬܠܢ ܬܫܪܠܣ ܡܬܪܢܣܝܣ ܓܘܪܓ. ܬܫܪܠܣ ܡܬܪܢܣܝܣ ܓܘܪܓ. ܐܘܐ، ܐܬܐ ܚܙܚ ܐܘܐ ܦܪܨܘܦܐ ܡܢܝ ܝܠܗ، ܝܠܗ ܐܦ ܐܘܐ، ܡܨܚ ܐܡܪܚ وزير ܒܪܝܘܬܐ ܕܪܘܣܝܐ، وزير ܒܪܝܘܬܐ ܕܦܪܢܣܐ. وزير ܒܪܝܘܬܐ ܕܦܪܢܣܐ. ܐܟܐ ܐܝܬܠܢ ܝܠܘܦ̈ܐ. ܘܚܕ ܐܚܪܢܐ ܦܪܨܘܦܐ ܝܠܗ ܣܪܓ ܣܙܢܘܦ. ܣܪܓ ܣܙܢܘܦ. ܐܘܐ ܡܢܝ ܝܠܗ؟ ܐܦ ܐܘܐ ܝܠܘܦܢ ܝܠܗ وزير ܒܪܝܘܬܐ ܕܪܘܣܝܐ ܩܝܣܪܝܬܐ. وزير ܒܪܝܘܬܐ ܕܪܘܣܝܐ ܩܝܣܪܝܬܐ. ܝܠܘܦܢ، ܐܟܐ ܐܢܐ ܬܠܬܐ ܘܙܝܪ̈ܐ ܡܫܘܬܦ ܠܗܘܢ ܩܐ ܐܘܝܘܬܐ ܕܣܝܟܣ ܒܝܟܘ. ܘܐܟܐ ܝܠܘܦܢ، ܟܕ ܡܛܐ ܠܗܘܢ ܕܘܪܫܐ ܕܐܢܐ ܬܠܬܐ ܐܘܚܕܢܘ̈ܬܐ ܩܐ ܗܕܐ، ܡܨܚ ܐܡܪܚ، ܐܘܝܘܬܐ، ܘܐܝܐ ܐܘܝܘܬܐ ܕܦܝܫܠܗ ܩܛܪܬܐ ܒܗܕܐ ܫܢܬܐ، ܡܨܚ ܐܡܪܚ، ܐܢܐ ܟܠܗ ܬܘܠܗ ܝܠܘܦܢ ܬܚܘܬ ܐܗܐ ܐܘܝܘܬܐ، ܘܟܕ ܡܛܐ ܠܗܘܢ ܕܘܪܫܐ ܕܪܫ ܠܗܘܢ ܒܘܬ ܐܗܐ ܐܘܝܘܬܐ، ܐܘܚܕܢܘܬܐ، طبعا، ܘܫܚܠܦܬܐ ܕܐܓܪ̈ܝܬܐ ܒܝܢܬܝܗܝ، ܒܝܢ ܕܐܢܐ ܬܠܬܐ ܐܘܚܕܢܘ̈ܬܐ. ܐܬܐ ܚܙܚ ܐܢܐ ܐܓܪ̈ܝܬܐ، رسائل ܕܝܗܝ ܒܣܡܐ ܝܗܘܐ، ܐܟܐ ܕܦܝܫܐ ܐܢܝ ܐܘܚܕܢܘ̈ܬܐ ܕܦܠܓܝ، ܡܟ ܕܡܨܚ ܐܡܪܚ، ܕܐܡܦܪܛܘܪܘܬܐ ܥܘܬܡܢܝܬܐ، ܕܗܘܝܐ ܒܝܢܬܝܗܝ، ܘܒܥܠܬܐ ܕܐܬܐ ܚܙܚ ܕܗܝ اتفاقية ܕܦܝܫܠܗ ܡܬܒܬܐ ܒܝܢܬܝܗܝ، ܝܥܢܝ ܐܘܚܕܢܘܬܐ ܥܘܬܡܢܝܬܐ ܦܝܫܐ ܡܬܒܬܐ ܒܝܢܬܝܗܝ. ܐܬܐ ܚܙܚ ܠܡܐ ܦܝܫܐ ܡܬܒܬܐ ܐܝܐ ܐܘܚܕܢܘܬܐ، ܝܢ ܐܟܐ ܡܐ ܝܢܐ ܦܢܝ̈ܬܐ ܕܦܝܫܠܗܘܢ ܡܦܘܠܓܐ ܒܝܢ ܕܐܢܐ ܐܘܚܕܢܘ̈ܬܐ ܝܠܘܦܢ. ܐܢܐ ܦܢܝ̈ܬܐ ܐܝܬܠܘܟܘܢ ܬܠܬܐ ܦܢܝ̈ܬܐ ܦܝܫܠܗ ܡܦܘܠܓܐ. ܐܝܬܠܢ ܦܢܝܬܐ ܩܕܡܝܬܐ ܝܠܗ ܦܢܝܬܐ ܙܪܩܐ. ܚܙܝܡܘܢ ܝܠܘܦܢ ܓܘ صفحة 166. ܐܝܬܠܘܟܘܢ ܐܢܐ ܦܢܝ̈ܬܐ ܦܝܫܠܗ ܕܪܝܫܐ ܡܢ ܓܒܐ ܕܐܢܐ ܬܠܬܐ ܘܙܝܪ̈ܐ ܒܘܬ ܐܘܝܘܬܐ ܕܣܝܟܣ ܒܝܟܘ ܒܗܝ ܫܢܬܐ. ܐܝܬܠܘܟܘܢ ܦܢܝܬܐ ܙܪܩܐ، ܐܬܐ ܚܙܚ ܐܟܐ ܝܗܒܠܗ ܠܦܪܢܣܐ. ܝܥܢܝ ܡܢܕܝ ܩܕܡܝܐ ܐܝܬܠܢ ܦܢܝܬܐ ܙܪܩܐ ܝܗܒܠܗ ܩܐ ܦܪܢܣܐ. ܐܟܐ ܐܢܐ ܦܢܝ̈ܬܐ ܦܝܫܠܗ ܡܦܘܠܓܐ ܓܘ ܗܕܐ ܐܘܝܘܬܐ. ܐܝܬܠܢ ܡܢܕܝ ܐܚܪܢܐ ܝܠܘܦܢ، ܦܢܝܬܐ ܙܪܩܐ، ܬܪܝ ܦܢܝܬܐ ܪܘܣܝܝܬܐ، ܬܪܝ ܦܢܝܬܐ ܪܘܣܝܝܬܐ. ܝܠܘܦܢ، ܐܝܐ ܦܢܝܬܐ ܪܘܣܝܝܬܐ ܐܝܬܠܘܟܘܢ ܓܘ صفحة 167 ܐܢܐ ܦܢܝ̈ܬܐ ܐܢܢܩܝܐ ܝܠܗ، ܚܒܫܐ ܐܢܐ ܦܢܝ̈ܬܐ ܓܪܓ ܒܡܕܢܚܐ ܕܬܘܪܟܝܐ، ܘܐܚܬܘܢ ܟܡܠܝܬܘܢ ܠܗ ܝܠܘܦܢ. ܦܢܝܬܐ ܬܠܝܬܐ ܝܠܗ ܦܢܝܬܐ ܕܒܪܝܛܢܝܬܐ. ܦܢܝܬܐ ܒܪܝܛܢܝܬܐ. ܐܦ ܐܝܐ ܐܬܝܬܘܢ ܚܙܝܬܘܢ ܝܠܘܦܢ ܦܢܝܬܐ ܒܪܝܛܢܝܬܐ، ܕܐܟܝ ܦܝܫܠܗ ܝܗܒܠܬܐ ܐܠܗ ܕܝܗ، ܒܘܫ ܒܨܘܪܬܐ ܝܠܗ ܕܐܣܘܪܐ ܥܡ ܩܘܪܕܝܐ. ܘܐܢܐ ܦܢܝ̈ܬܐ ܝܠܘܦܢ ܕܥܪܝܬܘܢ ܚܕܐ ܓܗܐ ܐܚܪܬܐ ܩܪܝܬܘܢ ܠܗ ܘܚܙܝܬܘܢ ܡܐ ܝܠܗ محتوى ܕܝܗܝ. ܐܟܐ ܐܝܬܠܢ ܘܐܗܐ ܐܘܝܘܬܐ ܠܐ ܦܝܫܠܗ ܡܫܘܪܪܬܐ ܝܠܘܦܢ. ܐܝܐ ܐܘܝܘܬܐ ܠܐ ܦܝܫܠܗ ܡܫܘܪܪܬܐ ܐܘܝܘܬܐ ܕܣܝܟܣ ܒܝܟܘ، ܐܠܐ ܒܘܬ ܦܢܝ̈ܬܐ ܪܘܣܝܝܬܐ. ܐܟܐ ܡܫܪܝܬܐ ܕܩܘܡܐ ܕܐܟܐ ܕܐܟܬܘܒܪ، ܦܝܫܠܗ ܩܘܡܐ ܕܐܟܬܘܒܪ ܒܫܢܬܐ ܕ1917. ܐܢ ܐܬܐ ܠܘܟܘܢ ܫܘܐܠܐ ܩܘܡܐ ܕܐܟܬܘܒܪ، ܩܘܡܐ ܕܐܟܬܘܒܪ ܒܫܢܬܐ 1917 ܝܠܘܦܢ. ܐܝܐ ܐܘܝܘܬܐ ܠܐ ܦܝܫܠܗ ܡܫܘܪܪܬܐ ܠܐܟܐ، ܒܗܝ ܐܟܐ ܡܘܝܕܥ ܠܗ ܫܒܩܬܐ ܕܪܘܣܝܐ ܠܐܢܝ ܦܢܝ̈ܬܐ ܩܐ ܐܘܚܕܢܘܬܐ ܥܘܬܡܢܝܬܐ. ܝܥܢܝ ܪܘܣܝܐ ܩܡ ܫܒܩܐ ܠܗ ܐܢܐ ܦܢܝ̈ܬܐ ܩܐ ܡܢܝ؟ ܩܐ ܐܘܚܕܢܘܬܐ ܥܘܬܡܢܝܬܐ. ܝܠܘܦܢ، ܐܟܐ ܐܝܐ ܝܠܗ ܐܘܝܘܬܐ ܕܣܝܟܣ ܒܝܟܘ. ܘܐܢܐ ܐܘܝܘܝܬܐ ܝܠܘܦ̈ܐ ܕܥܪܝܬܘܢ ܓܘ ܟܬܒܐ ܘܚܙܝܬܘܢ ܠܗ. ܐܝܬܠܢ ܡܢܕܝ ܕܐܚܪܢܐ ܝܠܗ ܠܘܡܕܐ ܕܫܠܡܐ ܓܘ ܦܪܝܣ. ܠܘܡܕܐ ܕܫܠܡܐ ܓܘ ܦܪܝܣ. ܐܝܬܠܢ ܠܘܡܕܐ ܕܫܠܡܐ ܓܘ ܦܪܝܣ ܒܫܢܬܐ 1919، 1920. ܝܠܘܦܢ، ܐܘܐ ܠܘܡܕܐ ܕܫܠܡܐ ܓܘ ܦܪܝܣ، ܐܬܐ ܚܙܚ ܡܐ ܝܠܗ ܐܢܢܩܝܘܬܐ ܕܝܗ. ܐܟܐ ܒܬܪ ܝܠܘܦܢ، ܡܨܚ ܐܡܪܚ، ܕܡܚܝܠܗ ܩܐ ܩܘܪܕܝܐ ܘܐܘܚܕܢܘܬܐ ܥܘܬܡܢܝܬܐ ܒܚܝܝܐ ܝܗܘܐ ܒܐܝܟܢܝܘܬܐ ܣܘܪܝܐ. طبعا ܡܛܐ ܠܗ ܠܕܪܓܐ ܕܣܘܪܝܘܬܐ ܘܐܘܚܕܢܘܬܐ، ܐܢܐ ܐܘܚܕܢܘ̈ܬܐ ܕܣܓܐ ܠܗ ܝܠܘܦܢ ܓܘ ܩܪܒܐ ܬܒܝܠܝܐ ܩܕܡܝܐ، ܐܢܝ ܒܗܘܐ ܠܗ ܚܕ ܓܪܐ ܪܫܐ ܘܐܢܢܩܝܐ ܒܬܚܡܢܬܐ ܕܚܠܩܐ، ܡܨܚ ܐܡܪܚ ܝܠܘܦܢ، ܕܥܡܐ ܕܐܡܦܪܛܘܪܘܬܐ ܥܘܬܡܢܝܬܐ. طبعا ܐܟܐ ܟܠ ܐܢܐ ܚܕܢܘ̈ܬܐ ܕܝܠܗܝ ܒܘܫ ܩܪܝܡܐ ܓܘ ܕܩܪܒܐ، طبعا ܐܢܝ ܐܝܬܠܗ ܒܘܫ ܚܕ ܓܪܐ ܐܢܢܩܝܐ ܩܐ ܥܒܕܬܐ ܕܝܨܝܦܘܬܐ ܘܩܐ ܚܙܝܬܐ ܕܐܢܐ ܫܘܦܢ̈ܐ ܘܐܪ̈ܥܬܐ ܘܕܐܟܝ ܫܩܠܝ ܠܗ ܘܕܐܟܝ ܡܦܠܚܝ ܠܗ. ܐܟܐ ܟܕ ܣܘܙܓܪܗ ܡܢܝܢܐ ܡܢ ܟܢܘܫܝܬ̈ܐ ܩܘܪ̈ܕܝܐ ܝܠܘܦܢ. طبعا ܐܢܐ ܥܡܐ ܩܘܪܕܝܐ ܡܐܟ ܕܐܡܪ ܗܘܐ ܠܢ ܛܠܝܟܘܢ ܪܒܐ ܚܙܐ ܠܗ ظܠܡܝܐ ܘܩܫܝܘܬܐ ܘخاصة ܦܪܣܬܐ ܕܟܘܦܢܐ ܒܝܢ ܫܟܝܢ̈ܐ ܕܐܩܠܝܡܐ. ܗܪ ܗܕܟ ܝܠܘܦܢ ܐܟܐ ܣܘܙܓܪܗ ܐܢܝ ܡܢܝܢܐ ܡܢ ܟܢܘܫܬܐ ܩܘܪܕܝܐ ܓܘ ܐܣܬܢܐ، ܝܥܢܝ ܓܘ ܕܐܣܛܢܒܘܠ ܓܘ ܬܘܪܟܝܐ. ܦܐ ܐܟܐ ܒܐܘܝܘܬܐ، ܡܨܚ ܐܡܪܚ، ܕܢܘܓ̈ܐ ܫܡܙܝܢܝ̈ܐ ܘܕܝܠܗ ܒܕܪܚܢ ܫܪܝܦ ܦܫܐ. ܐܘܐ ܒܕܪܚܢ ܫܪܝܦ ܦܫܐ ܒܢ ܣܥܝܕ ܘܝܠܗ، ܡܨܚ ܐܡܪܚ ܚܕ ܩܝܘܡܐ ܘܪܫܝܐ ܕܡܫܕܪܘܬܐ ܩܘܪܕܝܬܐ ܩܐ ܠܘܡܕܐ ܕܫܠܡܐ ܓܘ ܦܪܝܣ. ܝܥܢܝ عن طريق ܕܐܘ ܦܪܨܘܦܐ ܡܫܕܪܝ ܐܢܐ ܒܥܘܝܬ̈ܐ ܡܢ ܓܒܐ ܕܐܘܐ ܦܪܨܘܦܐ ܩܐ ܠܘܡܕܐ ܕܫܠܡܐ ܓܘ ܦܪܝܣ. ܘܐܟܐ ܝܠܘܦܢ ܫܝܚ ܡܚܡܕ، ܕܐܘܐ ܘܫܟܝܢ̈ܐ ܕܣܠܝܡܢܝܐ ܘܫܪ̈ܘܬܐ ܕܪܒܐ ܡܟܘܦܫ ܠܗ ܪܡ ܐܝܕܬ̈ܐ، ܝܥܢܝ ܡܘܪܡ ܠܗ ܐܝܕܬܝܗܝ ܐܒܬ، ܝܥܢܝ ܐܢܝ ܕܝܠܗ موافقين ܐܠ ܕܐܘܐ ܫܠܡܐ ܘܦܪܣܬܐ ܕܝܗ ܡܢ ܓܒܐ ܩܕ ܐܙܠ ܒܐܘܪܚܐ ܕܐܘ ܦܪܨܘܦܐ ܐܠ ܠܘܡܕܐ ܕܫܠܡܐ. ܘܗܝ ܩܐ ܣܢܕܝ ܘܡܛܦܣܢܝ ܕܫܪܝܦ ܦܫܐ، ܝܥܢܝ ܗܘܐ ܠܗ ܡܢ ܕܝܗ ܩܐ ܡܡܛܝܬܐ ܕܩܠܐ ܕܝܗܝ ܘܪܡܬܐ ܕܐܝܕܐ ܓܘ ܠܘܡܕܐ ܕܫܠܡܐ ܓܘ ܦܪܝܣ. ܐܠܐ ܐܢܝ ܪܡ ܐܝܕܬ̈ܐ ܠܐ ܡܘܬܐ ܠܗ ܚܕ، ܡܐܟ ܕܡܨܚ ܐܡܪܚ، ܠܐ ܡܛܐ ܠܗ، ܠܐ ܡܘܬܐ ܠܗ ܚܕ نتيجة ܩܕ ܐܢܝ ܡܨܝ ܡܛܝ ܐܠ ܕܐܘܐ ܠܘܡܕܐ ܓܘ ܦܪܝܣ. ܘܦܠܛܐ ܕܐܗܐ ܐܘܝܘܬܐ ܝܠܘܦܢ ܕܠܘܡܕܐ، ܐܟܐ ܡܩܪܒ ܠܗ ܠܬܪܘܝ ܣܘܦ̈ܐ ܘܬܪܝܢ، ܡܨܚ ܐܡܪܚ ܡܦܐ ܕܟܘܪܕܣܬܢ ܘܐܪܡܝܢܝܐ، ܡܦܐ ܕܟܘܪܕܣܬܢ ܘܐܪܡܝܢܝܐ ܐܝܬܠܢ ܝܠܘܦܢ. ܐܟܐ ܩܐ ܠܘܡܕܐ ܘܚܒܫ ܠܗ ܬܪܘܝ، ܡܐܟ ܕܡܨܚ ܐܡܪܚ، ܐܡܘܬ̈ܐ ܘܒܥܘܝܬ̈ܐ ܒܫܢܬܐ ܕ1920. ܘܐܟܐ ܝܠܘܦ̈ܐ ܡܩܪܒ ܠܗ ܩܝܘܡ̈ܐ ܩܘܪ̈ܕܝܐ ܘܐܪܡܝܢܝܐ ܕܐܫܛܪ̈ܐ ܒܫܡܐ، ܐܟܐ ܬܪܘܝ، ܩܐ ܡܘܬܒܐ ܥܠܝܐ ܘܒܪ ܩܝܡܐ ܓܘ ܦܪܝܣ. ܝܥܢܝ ܐܟܐ ܡܨܚ ܐܡܪܚ مختصر ܝܠܗ ܝܠܘܦܢ ܟܡܐ ܕܡܨܐ ܠܗ ܐܢܐ ܝܠܘܦ̈ܐ ܥܡܐ ܩܘܪܕܝܐ ܓܘ ܐܣܬܢܐ ܩܕ ܡܨܝ ܡܡܛܝ ܩܠܐ ܕܝܗܝ ܓܘ ܠܘܡܕܐ ܒܐܘܪܚܐ ܕܦܪܨܘܦܐ ܫܪܝܦ ܦܫܐ، ܠܐ ܡܨܐ ܠܗ ܩܐ، ܠܐ ܡܘܬܐ ܠܗ ܚܕ نتيجة ܩܐ ܕܡܡܛܝܬܐ ܕܐܢܐ ܩܠܐ. ܝܠܘܦ̈ܐ، ܕܥܪܬ ܚܕܐ ܓܗܐ ܐܚܪܬܐ ܠܗܘ موضوع، ܩܪܝܬܘܢ ܠܗ ܓܪܓܐ ܒܓܪܓܐ. ܐܬܚ ܚܙܚ ܝܠܘܦܢ ܐܝܬܠܢ ܐܟܐ ܐܘܝܘܬܐ ܕܣܝܒܪ، ܐܝܬܠܢ ܠܐܟܐ ܐܘܝܘܬܐ ܣܝܒܪ. 10 ܐܒ 1920. ܝܠܘܦܢ ܐܘܝܘܬܐ ܕܣܝܒܪ، 10 ܐܒ 1920. ܐܢ ܡܨܚ ܚܙܚ ܐܢܐ ܐܘܝܘܝܬ̈ܐ ܝܠܘܦܢ ܦܝܫܠܗ ܡܘܬܒܐ ܡܢ ܓܒܐ ܕܐܘܚܕܢܘܬ̈ܐ، ܡܐܟ ܕܡܨܚ ܐܡܪܚ ܚܝܠܢ̈ܐ. وطبعا ܐܝܐ ܐܘܝܘܬܐ ܕܣܝܒܪ ܝܠܘܦܢ ܦܝܫܠܗ ܩܛܪܬܐ ܐܗܐ ܐܘܝܘܬܐ ܓܘ 10 ܐܒ 1920. ܝܥܢܝ ܐܚܢܢ ܐܬܐ ܠܘܟܘܢ ܫܘܐܠܐ ܐܝܡܢ ܦܝܫܠܗ ܩܛܪܬܐ؟ ܐܟܐ ܦܝܫܠܗ ܩܛܪܬܐ ܓܘ 10 ܐܒ 1920. ܝܠܘܦ̈ܐ، ܡܨܝܬܘܢ ܥܒܕܝܬܘܢ ܦܪܚܘܬܐ ܕܝܗ ܓܘ ܕܟܬܒܐ ܓܘ ܦܬܐ ܕ170. ܐܟܐ ܐܝܬܠܢ ܒܝܢ ܡܢܝ ܘܡܢܝ؟ ܒܝܢ ܦܪܢܣܐ ܘܐܝܬܠܢ ܒܪܝܛܢܝܐ، ܦܪܢܣܐ ܘܐܝܛܠܝܐ. ܒܝܢ ܒܪܝܛܢܝܐ ܘܦܪܢܣܐ ܘܐܝܛܠܝܐ. ܝܠܘܦܢ، ܐܟܐ ܡܨܝܬܘܢ ܟܬܒܝܬܘܢ ܠܗ ܟܣ موضوع ܒܝܢ ܡܢܝ ܘܡܢܝ ܝܠܗ ܐܢܐ ܐܘܝܘܝܬ̈ܐ ܕܝܘܚ ܟܬܒܐ ܠܗ ܐܠܘܟܘܢ، ܟܣ موضوع مثلا ܐܟܐ ܒܝܢܝܫܝܬܐ ܡܨܚ ܐܡܪܚ ܐܘܚܕܢܘܬ̈ܐ. ܐܦ ܐܝܐ ܐܘܝܘܬܐ ܕܣܝܒܪ ܒܝܢܝܫܝܬܐ ܘܡܨܚ ܐܡܪܚ ܒܝܢ ܕܐܢܝ ܐܘܚܕܢ̈ܐ. ܝܠܘܦܢ، ܟܕ ܦܝܫܠܗ ܐܝܐ ܐܘܝܘܬܐ ܩܛܪܬܐ ܒܝܢ ܕܐܢܐ ܐܘܚܕܢܘܬ̈ܐ ܘܓܪܫܠܗ، ܐܟܐ ܡܐܟ ܡܨܚ ܐܡܪܚ، ܕܪܥܢܐ ܥܠ ܐܗܐ ܐܘܝܘܬܐ، ܟܕ ܦܝܫܠܗ ܐܘܚܕܢܘܬܐ ܘܕܒܪ ܩܝܡܐ ܘܬܠܬܐ ܒܢܕ̈ܐ ܐܢܢܩܝ̈ܐ. ܐܢܐ ܬܠܬܐ ܒܢܕ̈ܐ ܐܢܢܩܝ̈ܐ ܦܝܫܠܗ ܡܘܬܒܐ ܒܘܬ ܐܗܐ ܐܘܝܘܬܐ. ܐܝܬܠܘܟܘܢ ܝܠܘܦܢ ܓܘ صفحة ܕ170، ܐܝܬܠܢ ܬܠܬܐ ܒܢܕ̈ܐ ܐܢܢܩܝ̈ܐ. ܚܕ ܡܢܗ ܒܢܕܐ ܕ62، ܐܝܬܠܢ ܡܘܬܒܠܗ ܒܣ ܒܢܕ̈ܐ ܐܢܢܩܝ̈ܐ، ܝܠܗ ܒܢܕܐ ܚܕ ܝܠܗ 62، ܘܒܢܕܐ ܬܪܝ ܝܠܗ 63، ܒܢܕܐ ܬܠܬܐ ܝܠܗ 64. ܐܢܐ ܬܠܬܐ ܒܢܕ̈ܐ ܕܦܝܫܠܗ ܡܘܬܒܐ ܝܠܘܦܢ ܒܘܬ ܐܘܝܘܬܐ ܕܣܝܒܪ. ܝܠܘܦܢ، ܘܐܢܢܩܝܘܬܐ ܕܐܗܐ ܐܘܝܘܬܐ ܝܠܗ ܐܘܝܘܬܐ ܬܒܝܠܝܬܐ ܩܕܡܝܬܐ ܕܪܡܙܐ ܝܠܗ ܒܓܠܝܘܬܐ ܕܙܕܩܐ ܕܥܡܐ ܩܘܪܕܝܐ ܝܠܘܦܢ، ܘܐܟܐ ܦܫܝܬܐ، طبعا ܕܡܨܚ ܐܡܪܚ ܕܝܠܗ ܚܕ ܟܝܢܐ ܣܝܣܝܐ ܘܐܘܡܬܢܝܐ، ܒܘܬ ܣܝܣܐ ܘܟܝܢܐ ܐܘܡܬܢܝܐ. ܐܢ ܐܬܐ ܠܘܟܘܢ ܫܘܐܠܐ ܝܠܘܦܢ، ܐܘܝܘܬܐ ܕܣܝܒܪ ܡܐ ܝܠܗ ܐܢܢܩܝܘܬܐ ܕܝܗ؟ ܒܐܡܪܝܬܘܢ ܐܢܢܩܝܘܬܐ ܕܝܗ ܝܠܗ، ܡܐܟ ܕܡܨܚ ܐܡܪܚ ܝܠܘܦܢ، ܝܗܒܠܬܐ ܘܪܡܙܬܐ ܘܓܠܝܘܬܐ ܙܕܩܐ ܘܥܡܐ ܕܩܘܪܕܝܐ. ܐܟܐ ܦܪܩܐ ܝܠܗ ܐܝܐ ܐܘܝܘܬܐ ܝܠܘܦܢ، ܘܐܢܐ ܒܢܕ̈ܐ ܡܨܚ ܐܡܪܚ، مثلا ܒܢܕܐ ܕ62، ܐܝܐ ܝܠܗ نقطة ܩܕܡܝܬܐ، ܬܪܝ ܝܠܘܦܢ، ܐܦܝܐ ܡܨܝܬܘܢ ܥܒܕܝܬܘܢ ܠܗ نقطة ܬܪܝ، 63، ܘܒܢܕܐ ܬܠܬܐ ܕܝܠܗ 64، ܐܝܐ ܝܠܗ ܒܢܕܐ ܬܠܬܐ. ܘܐܬܚ ܚܙܚ ܟܠ ܚܕ ܡܢ ܕܐܢܐ ܒܢܕ̈ܐ ܡܐ ܝܠܗ ܐܢܢܩܝܘܬܐ ܕܝܗ، ܐܚܬܘܢ ܡܨܝܬܘܢ ܝܠܘܦܢ ܚܙܝܬܘܢ ܠܗ ܘܩܪܝܬܘܢ ܠܗ. ܐܝܬܠܢ ܠܐܟܐ ܐܘܝܘܬܐ ܕܠܘܙܢ، ܐܝܬܠܢ ܠܐܟܐ ܚܕ اتفاقية ܐܚܪܬܐ ܝܠܗ ܐܘܝܘܬܐ ܕܠܘܙܢ. ܐܬܚ ܚܙܚ ܝܠܘܦܢ ܐܝ ܐܘܝܘܬܐ ܕܠܘܙܢ ܡܐ ܝܠܗ. ܐܘܝܘܬܐ ܕܠܘܙܢ ܝܠܘܦܢ ܦܝܫܠܗ ܩܛܪܬܐ، ܐܝܐ ܝܠܗ ܡܘܬܒܐ ܠܘܟܘܢ 24 ܓܘ ܟܬܒܐ ܕܝܘܟܘܢ، ܝܠܘܦܢ 24 ܬܡܘܙ ܫܢܬܐ ܕ1923. ܐܬܚ ܚܙܚ ܐܝܐ ܐܘܝܘܬܐ ܡܐ ܝܠܗ ܐܢܢܩܝܘܬܐ ܕܝܗ ܘܕܐܟܝ ܦܝܫܠܗ ܩܛܪܬܐ. ܐܟܐ ܝܠܘܦܢ ܐܘܝܘܬܐ ܕܠܘܙܢ 24 ܠܗ ܟܬܝܒ ܠܘܟܘܢ موضوع، ܬܡܘܙ 1923. ܐܬܚ ܚܙܚ ܒܝܢ ܕܐܢܝ ܐܘܚܕܢܘ̈ܬܐ، ܒܝܢ ܬܘܪܟܝܐ ܘܒܪܝܛܢܝܐ. ܐܟܐ ܦܝܫܠܗ ܩܛܪܬܐ، ܦܝܫܠܗ ܩܛܪܬܐ ܒܝܢ ܬܘܪܟܝܐ ܘܒܪܝܛܢܝܐ. ܡܨܝܬܘܢ ܟܬܒܝܬܘܢ ܠܗ ܟܣ موضوع ܝܠܘܦܢ ܒܝܢ ܬܘܪܟܝܐ ܘܒܪܝܛܢܝܐ ܐܝܐ ܐܘܝܘܬܐ. ܝܠܘܦܢ ܐܟܐ ܡܫܪܝܬܐ ܕܐܘܝܘܬܐ طبعا ܝܠܗ ܚܕ ܡܢܕܝ، ܘܩܛܪܬܐ ܕܐܘܝܘܬܐ ܝܠܗ تاريخ ܕܓܢܗ ܕܝܗ. ܡܫܪܝܬܐ ܕܐܘܝܘܬܐ ܝܠܗ ܓܘ 20 ܬܫܪܝܢ ܬܪܝܢܐ ܫܢܬܐ ܕ1922. ܐܟܐ ܡܫܪܝܬܐ، ܡܬܒܬܐ ܕܐܘܝܘܬܐ ܕܠܘܙܢ ܓܘ فراغ. ܐܢ ܐܬܐ ܠܢ ܫܘܐܠܐ ܝܠܘܦ̈ܐ، ܡܬܒܬܐ ܕܐܝ ܐܘܝܘܬܐ ܝܠܗ 20 ܬܫܪܝܢ ܬܪܝܢܐ، 20 ܬܫܪܝܢ ܬܪܝܢܐ ܫܢܬܐ ܕ1922. ܐܢ ܐܬܐ ܠܢ ܫܘܐܠܐ، ܩܛܪܬܐ ܕܐܘܝܘܬܐ ܕܠܘܙܢ ܝܗܘܐ فراغ. ܐܢ ܐܬܐ ܐܟܐ ܫܘܐܠܐ ܝܠܘܦܢ، ܩܛܪܬܐ ܕܐܘܝܘܬܐ ܕܠܘܙܢ، ܡܨܚ ܐܡܪܚ ܓܘ 24 ܬܡܘܙ، 24 ܬܡܘܙ ܫܢܬܐ ܕ1923. ܐܝܐ ܡܬܒܬܐ ܚܕ ܡܢܕܝ ܝܠܗ ܘܩܛܪܬܐ ܚܕ ܡܢܕܝ ܝܠܗ. ܡܦܪܩܝܬܘܢ ܠܗ ܝܠܘܦܢ ܐܢܐ ܬܪܝ ܐܘܝܘܝܬ̈ܐ. وطبعا ܦܝܫܠܗ ܩܛܪܬܐ ܐܗܐ ܐܘܝܘܬܐ ܕܠܘܙܢ ܒܝܢ، ܡܐܟ ܕܡܨܚ ܐܡܪܚ، ܒܪܝܛܢܝܐ ܘܬܘܪܟܝܐ. ܘܡܢ ܓܒܐ ܐܟܐ ܕܡܠܘܐܐ 38، ܩܕܡ ܕܐܡܪܚ ܡܢ ܓܒܐ ܕܡܠܘܐܐ ܝܠܘܦܢ، ܐܗܐ ܐܘܝܘܬܐ ܥܒܪ ܠܗ ܒܨܒܘܬܐ ܕܩܘܪܕܝܐ ܘܠܐ ܦܝܫܠܗ ܕܪܫܬܐ. ܠܐ ܩܡ ܥܒܕܝ ܠܗ ܚܕ دراسة. ܘܦܝܫܠܗ ܐܟܐ ܠܬܘܪܟܝܐ، ܕܐܪܥܬܐ ܕܝܗܘܐ ܬܚܘܬ ܫܘܠܛܢܬܝܗܝ. طبعا ܐܟܐ ܘܡܢ ܓܒܐ ܕܡܠܘܐܐ 38 ܝܠܘܦܢ ܐܝܬܠܘܟܘܢ ܬܘܪܟܝܐ ܩܘܒܠ ܠܗ ܩܐ ܕܝܗܒܐ ܚܐܪܘܬܐ، ܐܘ ܡܐܟ ܕܡܨܚ ܐܡܪܚ ܓܡܝܪܬܐ ܠܟܠ ܫܟܝܢ̈ܐ ܕܬܘܪܟܝܐ. طبعا ܕܠܐ ܦܘܪܫܘܢܝܐ، ܝܥܢܝ ܡܢ ܓܢܣܐ، ܡܢ ܬܘܕܝܬܐ، ܒܣܒܒ ܕܪܫܬܐ ܘܐܘܡܬܐ ܘܠܫܢܐ ܘܓܝܣܐ ܘܬܘܕܝܬܐ ܘܕܘܓܡܐ. طبعا ܐܢܐ ܟܠܝܗܝ ܕܠܐ تفاوت ܩܡ ܝܗܒܐ ܠܗ ܡܠܘܐܐ 38، ܝܥܢܝ ܩܕ ܠܐ ܥܒܕܐ تفرقة ܒܝܢ ܒܢܝ̈ ܥܡܐ، وخاصة ܐܟܐ ܐܝܬܠܢ، ܘܠܐ ܡܬܒܬܐ ܕܬܘܪܩܠܐ ܒܝܢ ܫܟܝܢ̈ܐ ܕܐܢܝ ܕܠܐ ܝܠܗ أصلا ܓܘ ܕܗܘ ܐܬܪܐ ܒܚܝܝܐ. ܡܐܟ ܥܡܐ ܩܘܪܕܝܐ ܡܐܟ ܕܝܠܗ ܚܝܫܐ ܘܫܟܝܢܐ ܬܡܐ، ܝܢ ܩܘܪܕܝܐ ܕܬܘܪܟܝܐ ܕܝܠܗ ܝܬܝܒܐ ܬܡܐ. ܘܐܢܝ طبعا ܡܨܚ ܐܡܪܚ ܦܪܝܫܐܝܬ ܒܢܕܐ ܓܘ ܡܐܟ ܕܡܨܚ ܐܡܪܚ ܬܥܡܠܝܬ̈ܐ ܕܝܠܢܝ̈ܐ ܐܘ ܬܓܪܘܬܐ. ܐܦ ܐܝ طبعا ܕܠܐ ܗܘܐ ܦܘܪܫܘܢܝܐ ܒܝܢ ܕܐܢܐ ܬܪܝ ܡܢܕܝܢ̈ܐ ܕܡܨܚ ܐܡܪܚ ܠܐ ܝܠܗ ܚܘܢ ܒܣ ܐܘܝܘܬܐ ܕܠܘܙܢ. طبعا ܐܢܐ ܐܘܝܘܝܬ̈ܐ ܕاتفاقيات ܦܝܫ ܠܗ ܡܘܬܒܐ ܟܠܗ ܝܠܗ ܩܐ ܚܙܝܬܐ ܘܡܬܒܬܐ ܕܡܠܘܐ̈ܐ ܐܢܢܩܝ̈ܐ ܓܘ ܗܕܐ ܐܘܝܘܬܐ.